ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ، ܦܪ̈ܓܢܢ ܘܚܙܝܢ̈ܢ ܥܠ ܦܬܘܬ̈ܐ ܕThe Life from Days Facebook and YouTube channel. ܒܐܬܝܐ ܝܘܚ ܩܐܠܘܟܘܢ ܒܚܘܪܙܐ ܚܕܬܐ ܘܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ، ܒܫܘܐܠ̈ܐ ܘܦܘܢܝ̈ܐ ܘܕܘܪ̈ܫܐ ܥܠ ܡܠܘܐ̈ܐ ܕܝܢܐ ܒܐܬܝܐ ܘܐܢܫ̈ܐ ܕܝܢܐ ܒܩܘܪܐ. ܘܐܕܝܘܡ ܡܠܘܐܐ ܕܝܢ ܝܠܗ ܥܠ ܓܘܪ̈ܒܐ، ܡܘܬܒܚ ܒܫܘܐܠ̈ܐ ܘܦܘܢܝ̈ܐ، ܘܐܘ ܕܐܝܬ ܠܗ ܒܘܩܪܐ ܗܠܒܬ ܡܨܐ ܟܬܒ ܠܢ ܐܠܬܚ، ܡܨܚ ܕܪܫܚ ܠܗ ܓܘ ܫܒܬܐ ܕܐܬܝܐ. ܘܐܢܝ ܫܘܐܠ̈ܐ ܘܦܘܢܝ̈ܐ ܕܝܗ ܒܝܗܒܠ ܠܗܘܢ ܫܡܫܐ ܝܘܣܦ، ܗܘ ܕܝܠܗ ܥܡܢ. ܫܡܫܐ، ܒܫܝܢܐ ܝܬܘܢ ܐܬܝܐ. ܒܫܝܢܐ ܠܓܢܘܟܘܢ ܐܚܘܢܐ ܪܒܢ ܐܘܓܝܢ، ܒܫܝܢܐ ܠܟܠܗ ܦܪ̈ܓܢܢ ܘܫܡܥܢ̈ܢ ܡܘܚܒ̈ܐ. ܫܡܫܐ، ܥܒܪܚ ܓܘ ܡܠܘܐܐ ܕܓܘܪ̈ܒܐ. ܒܚܙܝܐ ܝܘܬ ܐܕܝܘܡ ܝܘܡܐ ܒܫܡܥܐ ܕܪܒܐ ܡܢܕܝܢ̈ܐ، ܐܢ ܕܗܡܢܝ ܒܓܘܪ̈ܒܐ، ܐܢ ܕܠܐ ܗܡܢܝ، ܐܢ ܒܚܫܒܐ ܝܢܐ ܡܪܝܐ ܐܠܗܐ ܠܐ ܓܪܒ ܠܢ. ܣܒܒ ܒܫܡܥܐ ܝܘܚ، ܝܥܢܝ، ܗܘ ܝܘܡܐ ܐܝܬ ܗܘܐ ܚܕ ܦܪܨܘܦܐ ܠܐܟܐ ܐܡܝܪܗ، ܐܢܐ ܠܐ ܗܡܢܢ ܡܪܝܐ ܐܠܗܐ ܓܪܒ ܩܐ ܒܪܢܫܐ، ܐܚܟܝ ܣܛܢܐ ܓܪܒ ܩܐ ܒܪܢܫܐ. So ܒܫܪܚ ܡܢ ܫܘܐܠܐ ܩܕܡܝܐ ܩܕ ܚܪܬܐ ܚܕܟܡܐ ܒܬ ܥܒܪܚ ܓܘܗ. ܡܐܝܟܐ ܐܬܐ ܠܗܘܢ ܓܘܪ̈ܒܐ، ܝܢ ܕܐܟܝ ܥܒܝܪܗܘܢ ܓܘܪ̈ܒܐ ܠܥܠܡܐ؟ ܦܪ̈ܓܢܢ ܡܘܚܒ̈ܐ، ܟܠܢ ܝܕܥܚ ܓܘܪ̈ܒܐ ܘܥܝܩܘܝܬ̈ܐ ܥܒܝܪܗܘܢ ܠܥܠܡܐ ܒܡܨܥܝܘܬܐ ܕܚܛܝܬܐ ܕܐܒܗ̈ܢ ܩܕܡܝ̈ܐ، ܐܕܡ ܘܚܘܐ. ܣܒܒ ܡܢ ܩܕܡ ܕܚܛܝ ܗܘܘ، ܝܗܘܘ ܒܚܝܐ ܓܘ ܚܕ ܥܠܝܘܬܐ ܕܦܨܚܐ ܘܚܕܘܬܐ. ܐܝܢܐ ܡܢ ܒܬܪ ܕܫܡܛ ܠܗܘܢ ܠܦܘܩܕܢܐ ܕܐܠܗܐ، ܗܝ ܥܕܢܐ ܫܘܪܐ ܠܗܘܢ ܒܥܒܪܐ ܓܘ ܪܒܐ ܥܝܩܘܝܬ̈ܐ ܘܓܘܪ̈ܒܐ. ܐܡܝܢ. ܫܡܫܐ، ܫܡܫܐ، ܡܢ ܐܝܟܐ ܟܐ ܐܬܝ ܓܘܪ̈ܒܐ ܘܥܝܩܘܝܬ̈ܐ ܠܒܪܢܫܐ؟ ܡܘܕܝ ܝܠܗ source ܕܝܗ، ܝܥܢܝ ܡܘܕܝ ܝܠܗ، ܡܐܝܟܐ ܟܐ ܐܬܝ؟ ܡܢܕܝ ܩܕܡܝܐ، ܓܘܪ̈ܒܐ ܟܐ ܐܬܝ ܡܢ ܣܛܢܐ. ܐܢ ܩܪܚ ܓܘ ܣܦܪܐ ܩܕܡܝܐ ܕܐܝܘܒ، ܩܦܠܐܘܢ 7، ܡܥܢܝܝ، ܣܦܪܐ ܩܕܡܝܐ ܓܪܓܐ ܕ7، ܘܩܪܚ ܡܢܕܪܫ ܓܘ ܣܦܪܐ ܕܬܪܝ، ܩܦܠܐܘܢ 2 ܓܪܓܐ ܕ2، ܦܝܫܐ ܝܠܗ ܗܕܟܐ ܟܬܝܒܬܐ. ܐܡܝܪܗ ܡܪܝܐ ܩܐ ܣܛܢܐ: ܡܢ ܐܝܟܐ ܝܘܬ ܒܐܬܝܐ؟ ܐܡܝܪܗ ܣܛܢܐ: ܡܢ ܠܐܙܠܐ ܠܐܗܐ ܓܒܐ ܘܠܐܗܐ ܓܒܐ ܒܐܪܥܐ، ܘܡܢ ܠܚܕܪܐ ܓܘܗ. ܡܘܕܝ ܝܠܗ ܡܥܢܝܐ ܕܒܚܕܪܐ ܓܘ ܐܪܥܐ؟ ܦܛܪܘܣ ܫܠܝܚܐ ܒܝܗܒܐ ܝܠܗ ܦܘܢܝܐ ܕܐܗܐ ܚܒܪܐ ܩܬܢ، ܒܐܡܪܐ ܝܠܗ: ܦܘܫܘܢ ܪ̈ܥܝܫܐ ܘܥܒܘܕܘܢ ܫܗܪܬܐ، ܣܒܒ ܕܫܡܢܘܟܘܢ ܐܟܠܩܪܨܐ ܣܛܢܐ، ܐܝܟ ܐܪܝܐ ܡܓܪܓܡܢܐ ܟܐ ܚܕܪ ܘܟܐ ܛܘܐ ܠܡܢܝ ܕܒܠܥ. ܩܪܚ ܠܗ ܓܘ ܐܓܪܬܐ ܩܕܡܝܬܐ ܕܦܛܪܘܣ ܩܦܠܐܘܢ 5 ܓܪܓܐ 8. ܓܘܪ̈ܒܐ ܟܐ ܐܬܝ ܥܠ ܒܪܢܫܐ ܡܢ ܒܥܠܕܒܒ̈ܐ ܕܒܪܢܫܐ، ܐܢܝ ܕܦܝܫܐ ܝܢܐ ܝܕܝܥܐ ܒܣܛܢܐ. ܐܢ ܩܪܚ ܓܘ ܐܓܪܬܐ ܩܕܡܝܬܐ ܕܛܝܡܬܐܘܣ ܩܦܠܐܘܢ 4 ܓܪܓܐ ܕ1، ܒܐܡܪܐ ܝܠܗ: ܐܝܢܐ ܪܘܚܐ ܒܡܥܠܡܘܬܐ ܒܐܡܪܐ ܝܠܗ ܕܒܙܒܢ̈ܐ ܐܚܪ̈ܝܐ ܒܬ ܪܚܩܝ ܐܢܫܐ ܐܢܫܐ ܡܢ ܗܝܡܢܘܬܐ، ܘܒܬ ܐܙܠܝ ܒܬܪ ܪ̈ܘܚܐ ܡܓܠܛܢ̈ܐ ܘܒܬܪ ܝܘܠܦܢܐ ܕܕܝܘ̈ܐ. ܡܢ ܕܐܗܐ ܒܝܠܦܐ ܝܘܚ ܩܕ ܕܫܡܢܐ ܕܒܪܢܫܐ ܟܐ ܕܪܝ ܥܝܩܘܝܬ̈ܐ ܘܬܪܩܠܝܬ̈ܐ ܩܡ ܒܪܢܫܐ ܡܗܘܡܢܐ. ܘܐܢܝ ܒܥܠܕܒܒ̈ܐ ܕܡܓܠܛܝ ܠܒܪܢܫܐ، ܕܪܝ ܠܗ ܓܘ ܓܘܪ̈ܒܐ ܘܥܝܩܘܝܬ̈ܐ، ܟܬܒܐ ܩܕܝܫܐ ܒܩܪܝܗ ܝܠܗ ܒܢܘܢ̈ܐ ܕܣܛܢܐ. ܐܝܟ ܕܩܪܚ ܠܗ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 13 ܘܓܪܓܐ ܕ10. ܐܘܦ ܙܐ ܓܘ ܐܓܪܬܐ ܕܫܠܝܚܐ ܩܐ ܐܦܣܝ̈ܐ ܩܦܠܐܘܢ 2 ܓܪܓܐ 2، ܒܐܡܪܐ ܝܠܗ ܩܐ ܕܐܢܐ ܡܓܠܛܢ̈ܐ ܩܪܝܗ ܝܠܗ ܒܢܘܢ̈ܐ ܕܠܐ ܡܨܝܬܐ. ܘܟܬܒܐ ܩܐ ܟܠܗ ܐܢܐ ܥܒܘܕ̈ܐ ܕܕܪܝ ܬܘܪܩܠܐ ܩܡ ܒܪܢܫܐ ܒܩܪܝܐ ܝܠܗ ܦܠܚ̈ܐ ܕܣܛܢܐ. ܐܘܦ ܙܐ ܓܘܪ̈ܒܐ ܘܥܝܩܘܝܬ̈ܐ ܐܝܬܝ ܡܢ ܒܪܢܫܐ ܒܓܢܗ. ܡܢ ܒܪܢܫܐ ܒܓܢܗ. ܒܣܡܐ ܓܢܘܟ. ܒܥܠܬܐ ܕܚܛܝܬܗ ܟܐ ܦܐܫ ܡܓܘܪܒܐ. ܒܣܡܐ ܓܢܘܟ. ܝܥܢܝ ܒܪܢܫܐ ܓܢܗ ܒܓܢܗ. ܟܐ ܓܪܒ ܠܗ ܓܢܗ، ܢܦܠ ܓܘ ܫܟܘܬܐ، ܓܘ ܬܚܡܢܬܐ، ܗܝܓܗ ܗܘ ܓܘܪܒܐ ܟܐ ܡܬܪܩܠ ܠܗ ܠܗܘ ܒܪܢܫܐ، ܕܐܟܝ ܕܒܐܡܪܐ ܝܠܗ ܝܥܩܘܒ ܫܠܝܚܐ ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ14، ܒܐܡܪܐ ܝܠܗ ܟܠ ܐܢܫܐ ܟܐ ܦܐܫ ܡܓܘܪܒܐ ܡܢ ܫܗܘܬܗ. ܝܥܢܝ ܒܪܢܫܐ ܕܫܗܘܬ ܠܟܠ ܡܢܕܝ ܕܡܓܠܛܢܐ ܝܠܗ. ܘܡܢܕܪܫ ܝܥܩܘܒ ܓܘ ܩܦܠܐܘܢ 4 ܓܪܓܐ ܕ1 ܗܠ3، ܒܐܡܪܐ ܝܠܗ ܚܕܐ ܗܡܙܡܬܐ ܪܒܐ ܒܣܝܡܬܐ. ܒܐܡܪܐ ܝܠܗ: ܡܐܝܟܐ ܐܝܬ ܓܘܘܟܘܢ ܦܠܫ̈ܐ ܘܡܩܪ̈ܨܘܝܬܐ؟ ܠܐ ܝܢܐ ܡܢ ܫܗܘܬܝܬ̈ܐ ܕܒܦܠܫܐ ܝܢܐ ܓܘ ܗܕܡܘܟܘܢ؟ ܒܣ ܡܘܕܝ ܝܢܐ ܐܢܝ ܦܠܫ̈ܐ ܕܗܘܝܐ ܝܢܐ ܓܘ ܗܕܡܐ ܕܒܪܢܫܐ؟ ܐܝܢܐ ܐܢ ܓܘܪ̈ܒܐ ܘܬܪܩܠܝܬ̈ܐ ܕܒܪܢܫܐ ܒܓܢܗ ܒܓܢܗ ܡܝܬܝ ܠܗܘܢ ܥܠ ܓܢܗ. ܘܡܢܕܝ ܐܚܪܝܐ ܒܥܝܢ ܐܡܪܢ، ܓܘܪ̈ܒܐ ܘܥܝܩܘܝܬ̈ܐ ܐܝܬܝ ܠܒܪܢܫܐ ܡܢ ܒܢܝ̈ ܒܝܬܗ. ܡܢ ܒܢܝ̈ ܒܝܬܗ، ܝܥܢܝ ܡܢ ܕܘܣܬܘ̈ܬܐ، ܡܢ ܚܒܪ̈ܘܬܐ، ܡܢ ܕܐܢܝ ܕܫܩܠ ܝܗܒܠ ܡܢܝܗܝ. ܕܐܟܝ ܕܒܐܡܪܐ ܝܠܗ ܓܘ ܡܬܝ ܫܠܝܚܐ، ܓܘ ܩܦܠܐܘܢ 10 ܓܪܓܐ ܕ36 ܒܐܡܪܐ: ܘܒܕܫܡܢ̈ܐ ܕܐܢܫܐ ܒܢܝ̈ ܒܝܬܗ. ܫܡܫܐ، ܦܪܡܝܚ ܡܢ ܕܗܝ ܗܡܙܡܬܘܟ إنه ܗܘ source ܩܕܡܝܐ، مصدر ܩܕܡܝܐ ܕܐܬܐ ܡܢܗ ܓܘܪܒܐ ܝܠܗ ܐܟܠܩܪܨܐ، ܣܛܢܐ. ܚܪܬܐ ܒܚܙܝܐ ܝܘܚ ܗܘ مصدر ܬܪܝ، ܝܢ ܗܘ ܡܢܕܝ ܬܪܝ ܕܝܠܗ ܒܐܬܝܐ ܡܢܗ ܓܘܪܒܐ ܝܠܗ ܒܪܢܫܐ ܡܢ ܓܢܗ ܓܪܒ ܓܢܗ، ܐܝܟ ܕܝܠܗ ܡܕܟܘܪܐ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ. ܘܡܢܕܝ ܬܠܬܐ، ܣܒܒ ܐܒܗ̈ܬܐ ܘܟܬܒܐ ܩܕܝܫܐ ܡܚܙܘܝܐ ܝܢܐ إنه ܓܘܪܒܐ ܐܬܝ ܡܢ ܬܠܬܐ ܕܘܟܢ̈ܐ. ܚܕ ܓܗܐ، ܚܕ ܡܢ ܡܪܝܐ ܐܠܗܐ، ܬܪܝ ܒܪܢܫܐ ܡܢ ܓܢܗ ܓܪܒ ܓܢܗ، ܬܠܬܐ ܡܢ ܣܛܢܐ ܒܝܫܐ ܗܘ ܕܝܗܒܐ ܥܠܬܐ. ܘܐܝ ܗܕܝ ܒܬ ܥܒܪܚ ܓܘܗ ܕܗܡܙܡ ܡܪܝܐ ܐܠܗܐ ܕܐܟܝ ܓܪܒ. ܦܪ̈ܓܢܐ ܡܘܚܒ̈ܐ ܦܪܡܝ ܫܡܫܐ، ܓܘܪܒܐ ܦܘܠܝܐ ܝܢܐ ܬܪܝ. ܐܝܬ ܓܘܪܒܐ ܛܒܐ ܘܐܝܬ ܓܘܪܒܐ ܩܐ ܒܝܫܬܐ. ܡܢ ܗܕܟܐ ܝܠܗ ܒܐܡܪܐ ܡܪܝ ܝܥܩܘܒ، ܠܐ ܐܡܪ ܚܕ ܐܢܫܐ ܦܝܫܠܗ ܓܘܪܒܐ، ܐܢܐ ܦܝܫܐ ܝܘܢ ܡܓܘܪܒܐ ܡܢ ܐܠܗܐ، ܣܒܒ ܐܠܗܐ ܠܐ ܦܐܫ ܡܓܘܪܒܐ ܒܝܫܘܬܐ. ܐܝܐ ܕܝܠܗ ܒܐܡܪܐ. ܘܠܐ ܡܓܪܒ ܚܕ ܐܢܫܐ ܒܝܫܘܬܐ. ܝܥܢܝ ܡܪܝܐ ܐܠܗܐ ܠܐ ܥܒܪ، ܒܙܝܡ ܠܘܟ ܩܕ ܐܝܟ ܕܝܠܗ ܒܐܡܪܐ ܒܪ ܣܝܪܚ، ܩܐ ܗܝܟ ܒܪܢܫܐ ܠܐ ܐܡܪ ܕܗܘܐ ܟܦܪܕܝܪܐ، ܝܢ ܠܐ ܒܣܡܐ ܠܗ ܕܚܕ ܐܢܫܐ ܕܐܙܠ ܚܛܐ. ܝܥܢܝ ܡܪܝܐ ܐܠܗܐ ܠܝܬ ܠܗ ܐܝܕܐ ܓܘ ܒܝܫܘܬܐ ܘܫܗܘܬܝܬ̈ܐ ܐܢܬ ܕܝܬ ܢܦܝܠܐ ܒܬܪܗ ܓܘ ܚܝܘܬܘܟ. ܫܡܫܐ، ܗܠ ܐܠܗܐ ܟܐ ܡܓܪܒ ܠܒܪܢܫܐ؟ ܐܚܘܢܢ ܪܒܢ ܕܝܪܝܐ ܐܘܓܝܢ، ܚܕ ܒܘܩܪܐ ܝܠܗ، ܒܪܢܫܐ ܠܝܗܒܐ ܦܘܢܝܐ ܠܐܗܐ ܫܘܐܠܐ، ܓܪܓ ܗܘܐ ܗܫܝܪ ܠܐ ܝܗܒܠ ܡܢ ܚܝܠܐ ܘܬܚܡܢܝܬ̈ܐ ܕܓܢܗ، ܐܢ ܠܝܬ ܠܗ ܚܕ ܒܢܝܢܐ ܡܫܘܬܐܣܐ ܥܠ ܚܕ أساس ܡܬܩܘܝܢܐ ܕܝܠܗ ܓܘ ܟܬܒܐ ܩܕܝܫܐ. ܩܐ ܛܘܦܣܐ، ܐܚܢܢ ܒܬ ܐܡܪܚ ܐܝܟ ܕܝܠܗ ܟܬܒܐ ܩܕܝܫܐ ܡܠܘܦܢ. ܐܢ ܐܙܠܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܦܝܠܝܦܣܝ̈ܐ، ܩܦܠܐܘܢ 1 ܓܪܓܐ ܕ29، ܒܐܡܪܐ ܝܠܗ: ܣܒܒ ܦܝܫܠܗ ܝܗܒܠܬܐ ܐܠܘܟܘܢ ܒܚܛܪ ܕܡܫܝܚܐ. ܠܐ ܐܚܟܝ ܕܗܡܢܝܬܘܢ ܒܝܗ، ܐܠܐ ܐܘܦ ܪܒܐ ܒܬ ܩܒܠܝܬܘܢ ܚܫܐ. ܝܥܢܝ، ܗܘ ܕܗܡܢ ܒܝܫܘܥ ܡܫܝܚܐ ܒܬ ܢܦܠ ܓܘ ܓܘܪܒܐ ܘܥܝܩܘܝܬ̈ܐ. ܠܐ ܐܡܪ ܒܪܢܫܐ ܐܢܐ ܗܡܘܢܐ ܝܘܢ ܒܡܫܝܚܐ، ܐܚܪܢܐ ܡܫܝܚܐ ܓܪܓ ܣܢܕ ܠܝ، ܦܪܩ ܠܝ ܡܢ ܓܘܪܒܐ ܘܥܝܩܘܝܬ̈ܐ. ܓܪܓ ܡܬܬ ܩܡ ܒܠܘܟ ܐܦܢ ܕܐܝܬܠܘܟ ܗܝܡܢܘܬܐ، ܐܝܢܐ ܒܬ ܥܒܪܬ ܓܘ ܓܘܪܒܐ ܘܥܝܩܘܝܬ̈ܐ. ܣܒܒ ܐܢܝ ܓܘܪܒܐ ܘܥܝܩܘܝܬ̈ܐ ܒܬ ܗܘܝ ܩܐ ܡܩܘܝܬܐ ܘܩܐ ܡܚܝܠܢܬܐ ܕܗܝܡܢܘܬܘܟ. ܓܘܪܒܐ ܕܡܢ ܐܠܗܐ ܝܠܗ ܒܘܪܟܬܐ ܩܐ ܒܪܢܫܐ. ܐܚܢܢ ܒܪܢܫܐ ܐܕܝܘܡ ܥܠܬܐ ܕܦܫܡܬܐ ܝܠܗ ܟܐ ܚܫܒܚ، ܐܝܡܢ ܕܐܠܗܐ ܕܪܐ ܩܐ ܚܕ ܒܪܢܫܐ ܓܘ ܥܝܩܘܬܐ ܝܐܡܪܚ، ܐܠܗܐ ܕܘܠܗ ܐܕܝܘܡ ܟܪܝܒܐ ܡܢܝ ܕܘܢ ܥܒܝܕܐ ܐܢܐ ܚܕ ܓܠܛܐ ܘܒܪܢܫܐ ܢܦܠ ܓܘ ܫܝܟܘܬܐ. ܐܝ، ܘܚܫܒ ܐܠܗܐ ܡܚܝܐ ܝܠܗ ܝܢ ܠܐ. ܟܪܝܒܐ ܝܠܗ ܡܢܝ ܝܢ ܡܢܕܝ. ܠܐ، ܐܗܐ ܠܐ ܝܠܗ ܫܪܝܪܬܐ. ܐܝܢܐ ممكن ܐܠܗܐ ܟܐ ܡܚܒ ܠܗ ܩܐ ܕܗܘ ܒܪܢܫܐ ܕܝܠܗ ܒܕܪܝܐ ܓܘ ܥܝܩܘܬܐ. ܣܒܒ ܐܝܬ ܠܗ ܚܕ ܬܚܡܢܬܐ، ܚܕ ܢܝܫܐ ܛܒܐ ܩܐ ܕܗܘ ܒܪܢܫܐ ܒܓܢܗ. ܐܢ ܩܪܚ ܐܚܘܢܢ ܐܘܓܝܢ ܓܘ ܥܒܪ̈ܝܐ ܩܦܠܐܘܢ 12 ܓܪܓܐ ܕ11، ܒܐܡܪܐ ܝܠܗ: ܟܠ ܬܠܡܬܐ ܒܙܒܢܗ ܠܐ ܦܝܫܐ ܚܫܘܒܬܐ ܕܚܕܘܬܐ ܝܠܗ، ܐܠܐ ܕܦܫܡܬܐ. ܐܠܐ ܕܦܫܡܬܐ. ܐܝܢܐ ܒܚܪܬܐ ܒܐܡܪܐ ܡܘ ܝܗܒܐ؟ ܝܗܒܐ ܛܥܘܢܝܬܐ ܕܫܠܡܐ ܘܙܕܝܩܘܬܐ. ܝܥܢܝ ܗܝ ܬܠܡܬܐ ܕܐܠܗܐ ܕܝܗܒܠ ܠܗ ܩܐ ܒܪܢܫܐ، ܡܘܕܝ ܝܠܗ ܦܠܛܐ ܕܝܗ؟ ܫܠܡܐ ܘܙܕܝܩܘܬܐ. ܟܐ ܝܗܒܐ ܠܐܢܝ ܕܦܝܫܝ ܬܘܠܡܐ. ܡܢܕܪܫ، ܓܘ ܡܬܠ̈ܐ ܩܦܠܐܘܢ 24 ܓܪܓܐ ܕ25، ܒܐܡܪܐ ܝܠܗ: ܘܠܡܢܟܣܢ̈ܐ ܐܠܗ ܒܬ ܗܘܝܐ ܒܣܝܡܘܬܐ، ܘܥܠܝܗܝ ܒܬ ܗܘܝܐ ܒܘܪܟܬܐ. ܝܥܢܝ ܡܢܟܣܬܐ ܕܡܪܝܐ ܩܐ ܚܕ ܒܪܢܫܐ ܟܐ ܡܝܬܝܐ ܒܘܪܟܬܐ. ܓܘ ܓܠܝܢܐ ܩܦܠܐܘܢ 3 ܓܪܓܐ ܕ19، ܒܐܡܪܐ ܝܠܗ: ܐܢܐ، ܝܥܢܝ ܐܠܗܐ ܫܘܒܚܐ ܠܫܡܗ، ܠܟܠܝܗܝ ܐܢܝ ܕܡܚܒܢ ܟܐ ܡܢܟܣܢ. ܩܐ ܟܠܗ ܕܡܚܒܢ. ܡܢܟܣܢ، ܬܠܡܢ، ܫܪܡܢ. ܒܣ ܡܘ ܬܠܡܬܐ ܕܒܒܐ ܒܐܡܪܐ ܩܐ ܒܪܘܢܗ؟ ܠܐ ܫܟ. ܐܢ ܛܒܐ ܝܠܗ ܗܘ ܕܡܚܒܢܗ، ܐܢ ܕܒܝܫܐ ܝܠܗ ܡܢܟܣܢܗ. ممكن ܡܢܟܣܬܝ ܩܐ ܒܝܫܐ ܒܬ ܡܕܥܪܐ ܠܗ ܠܛܒܬܐ، ܘممكن ܩܐ ܕܗܘ ܕܝܠܗ ܛܒܐ ܒܬ ܡܙܝܕܐ ܛܒܬܐ ܕܝܗ. ܘܒܐܡܪܐ ܝܠܗ: ܘܟܐ ܬܠܡܢ. ܡܢܟܣܢ ܘܟܐ ܬܠܡܢ. ܘܓܘ ܡܬܠ̈ܐ ܩܦܠܐܘܢ 3 ܓܪܓܐ ܕ11، ܒܐܡܪܐ ܝܠܗ: ܡܪܕܘܬܐ ܕܡܪܝܐ ܒܪܘܢܝ ܠܐ ܡܣܠܬ. ܡܪܕܘܬܐ ܕܡܪܝܐ، ܝܥܢܝ ܬܠܡܬܐ ܕܡܪܝܐ ܒܪܘܢܝ ܠܐ ܡܣܠܬ ܘܠܐ ܣܩܕܬ ܒܡܢܟܣܬܗ. ܝܥܢܝ ܚܕ ܒܒܐ ܐܝܡܢ ܕܡܢܟܣ ܠܒܪܘܢܐ، ܟܝܢܝܬܐ ܝܠܗ ܒܪܘܢܐ ܟܐ ܟܐܪ ܡܢ ܒܒܐ. ممكن ܝܐܙܠ ܦܐܫ ܒܠܝܠܘ̈ܬܐ ܟܣ ܚܒܪ̈ܘܬܐ، ܟܪܝܒܐ ܝܠܗ ܡܢ ܒܒܐ ܕܩܡ ܡܢܟܣ ܠܗ. ܐܝܢܐ ܗܘ ܒܒܐ ܡܘܢܟܣ ܠܗ ܩܐ ܒܪܘܢܐ ܩܐ ܝܘܬܪܢܐ ܕܓܢܗ. ܒܣ ܕܐܟܝ ܐܢ ܐܠܗܐ ܡܢܟܣ ܩܐ ܚܕ ܒܪܘܢܐ؟ ܒܐܡܪܐ ܝܠܗ ܠܐ ܡܣܠܬ، ܠܐ ܟܪܒܬ ܡܢ ܐܠܗܐ ܐܝܡܢ ܕܡܢܟܣ ܠܘܟ. ܩܐ ܝܘܬܪܢܐ ܘܛܒܬܐ ܕܓܢܘܟ ܝܠܗ ܡܢܟܘܣܘܟ. ܘܓܪܓ ܝܕܥܚ ܚܕ ܡܢܕܝ ܐܢܢܩܝܐ، ܝܥܩܘܒ ܫܠܝܚܐ ܒܐܡܪܐ ܝܠܗ ܩܐ ܟܠܢ، ܒܐܡܪܐ: ܟܠ ܚܕܘܬܐ ܚܫܘܒܘܢ ܠܗ ܐܚܘܢܘ̈ܬܝ، ܟܕ ܢܦܠܝܬܘܢ ܒܓܘܪܒܐ ܬܗܪ̈ܐ ܬܗܪ̈ܐ. ܝܥܩܘܒ ܩܦܠܐܘܢ 1 ܓܪܓܐ 2. ܒܐܡܪܐ ܚܫܘܒܘܢ ܠܗ ܚܕܘܬܐ، ܩܡܘ؟ ܣܒܒ ܐܠܗܐ ܡܘܬܒܐ ܝܠܗ ܚܕ ܢܝܫܐ ܩܐܠܘܟ ܕܝܠܗ ܡܥܒܘܪܘܟ ܓܘ ܕܗܘ ܓܘܪܒܐ. ܐܝܟ ܕܝܕܥܚ ܓܘ ܚܝܘܬܢ ܥܠܡܝܬܐ ܝܐܡܪܚ، ܕܗܒܐ ܐܝܡܢ ܕܡܫܟܚܝ ܠܗ ܫܚܬܢܐ، ܡܨܦܝ ܠܗ ܓܘ ܢܘܪܐ. ܒܣ ܐܠܗܐ ܐܝܡܢ ܕܚܙܐ ܚܕ ܒܪܢܫܐ، ܐܦܢ ܕܐܝܬܠܗ ܦܘܠܚܢ̈ܐ ܛܒ̈ܐ، ܐܝ ܓܪܒ ܒܘܫ ܙܘܕܐ ܡܨܦܝ ܠܗ، ܐܝ ܡܥܒܪ ܓܘ ܢܘܪܐ ܕܓܘܪܒܐ ܘܥܝܩܘܝܬ̈ܐ. ܕܘܣ ܫܡܫܐ. ܫܡܫܐ، ܗܪ ܥܠ ܕܗܝ ܗܡܙܡܬܐ ܒܐܡܪܐ ܝܠܗ ܡܪܝ ܦܘܠܘܣ، ܒܐܡܪܐ ܗܠ ܐܕܝܐ ܠܐ ܝܬܘܢ ܦܝܫܐ ܓܘܪܒܐ ܐܠܐ ܓܘܪܒܐ ܝܥܢܝ ܐܢܘܫܝܐ ܝܢ ܦܓܪܢܝܐ. ܒܐܡܪܐ ܐܝܢܐ ܐܠܗܐ ܐܡܝܢܐ ܝܠܗ، ܗܘ ܕܠܐ ܫܒܩ ܠܘܟܘܢ ܦܝܫܝܬܘܢ ܓܘܪܒܐ ܙܘܕܐ ܡܢ ܚܝܠܘܟܘܢ. ܠܐ ܫܟ. ܐܠܐ ܐܘܦ ܡܢ ܓܘܪܒܐ ܒܬ ܝܗܒܠ ܠܘܟܘܢ ܦܠܛܐ ܩܕ ܡܨܝܬܘܢ ܛܥܢܝܬܘܢ ܗܘ ܓܘܪܒܐ. So ܐܘܦ ܐܝܓܗ ܕܝܠܗ ܥܒܪܐ ܒܪܢܫܐ ܓܘ ܓܘܪܒܐ، ܡܪܝܐ ܐܠܗܐ ܡܘܬܒܐ ܠܗ ܬܪܥܐ ܩܕ ܣܢܕܬ ܐܠܗ ܘܡܚܬ ܚܨܘܟ ܒܝܗܒܐ ܕܝܠܗ ܡܫܝܚܐ ܕܓܫܩܐ ܒܝܗ. ܫܡܫܐ، ܓܘ ܥܬܝܩܬܐ، ܡܢ ܩܕܡ ܕܐܙܠܚ ܓܘ ܕܗܘ ܫܘܐܠܐ ܐܚܪܢܐ، ܓܘ ܥܬܝܩܬܐ، ܗܕܝܐ ܐܡܪܝ، ܗܝܟ ܕܘܟܬܐ ܠܐ ܝܠܗ ܟܬܝܒܬܐ ܡܪܝܐ ܐܠܗܐ ܒܐܡܪܐ ܝܠܗ ܐܢܐ ܓܪܒܢ ܒܪܢܫܐ، ܕܐܡܪܘܟ. ܕܐܝ ܕܐܟܝ، ܐܚܢܢ ܒܬ ܐܡܪ ܐܝ ܗܡܙܡܬܐ ܕܝܘܟܘܢ ܝܠܗ، ܐܚܬܘܢ ܝܬܘܢ ܒܐܡܪܐ ܐܢܐ ܡܪܝܐ. ܒܣ actually ܡܪܝܐ ܐܠܗܐ ܓܘ ܥܬܝܩܬܐ بالذات، ܡܚܙܘܝܐ ܝܠܗ ܪܒܐ ܕܘܟܢ̈ܐ ܟܐ ܡܓܪܒ ܒܪܢܫܐ. ܘܡܚܙܘܝܐ ܝܠܗ ܐܘܢ ܩܡܘܕܝ ܝܠܗ ܥܒܕܐ ܐܢܐ ܡܢܕܝܢ̈ܐ. ܡܐܟ مثلا ܒܐܡܪܐ ܝܠܗ ܓܘ ܡܦܩܢܐ 16 ܒܐܡܪܐ ܝܠܗ، ܩܡ ܝܗܒܠ ܠܗܘܢ ܡܢܢܐ ܡܪܝܐ ܐܠܗܐ. ܕܐܝ ܕܐܟܝ ܒܐܡܪܐ ܝܠܗ ܡܪܝܐ ܐܠܗܐ ܩܐ ܡܘܫܐ، ܗܐ ܐܢܐ ܒܬ ܡܨܠܢ ܥܠܘܟܘܢ ܠܚܡܐ ܡܢ ܫܡܝܐ، ܘܒܬ ܦܠܛ ܛܝܦܐ ܘܒܬ ܓܡܥ ܠܗ، ܟܠ ܚܕ ܥܠ ܚܘܓܝܐ ܕܓܢܗ ܝܘܡܐܝܬ. ܩܡܘ؟ ܩܐ ܨܚܨܝܬܐ ܕܝܗ، لامتحانهم ܒܐܡܪܐ ܝܠܗ. ܒܥܝܢ ܚܙܢ ܒܓܘܓܝ ܐܝܟ ܢܡܘܣܝ ܠܐ. ܚܪܬܐ ܡܪܝܐ ܐܠܗܐ ܐܘܦ ܙܐ ܗܡܙܘܡܐ ܝܠܗ ܒܣ ܢܒܝ̈ܐ ܕܓܠܐ. ܒܐܡܪܐ ܝܠܗ، ܐܢ ܩܝܡ ܠܗ ܚܕ ܕܢܐ ܥܒܕܐ ܢܝܫܢܩ̈ܐ ܘܥܓܒܘܝܬ̈ܐ، ܘܗܘܡܙܡ ܠܗ ܚܕ ܡܢܕܝ، ܘܐܡܝܪܗ ܩܐܠܘܟ ܚܪܬܐ ܬܐ ܐܙܠܚ ܣܓܕܚ ܠܐܠܗܐ ܐܚܪܢܐ، ܕܐܢܬ ܠܐ ܝܕܥܬ ܘܠܐ ܣܓܕܬ ܠܗ. ܐܝ ܒܩܪܝܬܘܢ ܓܘ ܬܢܝܢ ܢܡܘܣܐ 13، ܡܘ ܝܠܗ ܒܐܡܪܐ ܚܪܬܐ؟ ܒܐܡܪܐ ܠܐ ܫܡܥܬ ܠܗܡܙܡܢ ܕܗܘ ܢܒܝܐ ܕܓܠܐ، ܝܢ ܚܠܡܢܐ ܕܚܠܡܐ. ܣܒܒ ܡܪܝܐ ܐܠܗܘܟ ܓܪܘܒܘܟ ܝܠܗ، ܨܚܨܘܝܘܟ ܝܠܗ، ܩܕ ܝܕܥ ܟܐ ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ ܘܡܢ ܟܠܗ ܓܢܘܟ. ܣܒܒ ܒܚܙܝܐ ܝܘܚ ܠܐܟܐ ܡܪܝܐ ܐܠܗܐ ܒܦܘܡܐ ܕܓܢܗ ܒܐܡܪܐ ܝܠܗ ܐܢܐ ܐܢܐ ܡܢܕܝܢ̈ܐ ܒܫܒܩܢ ܗܘܝ، ܐܠܐ ܒܣ ܡܘܕܝ؟ ܩܕ ܝܕܥܢ ܟܡܐ ܝܠܗ ܚܘܒܘܟ ܩܐ ܒܪܢܫܐ. إذن ܡܪܝܐ ܐܠܗܐ ܓܪܒ ܠܒܪܢܫܐ ܩܐ ܛܘܦܣܐ ܠܐ ܝܠܗ؟ ܕܠܐ ܫܟ. ܚܕ ܡܢܕܝ ܐܚܪܢܐ ܒܥܝܢ ܡܙܝܕܢ ܒܪܫ ܗܡܙܡܢܘܟܘܢ. ܐܚܢܢ ܝܕܥܚ ܒܘܬ ܐܠܗܐ ܟܐ ܝܗܒܠ ܛܒ̈ܬܐ، ܠܐ ܐܚܟܝ ܩܐ ܛܒ̈ܐ، ܐܘܦ ܩܐ ܒܝܫ̈ܐ. ܣܒܒ ܒܐܡܪܐ ܝܠܗ ܟܐ ܡܨܠܐ ܠܡܛܪܐ ܥܠ ܟܝܢ̈ܐ ܘܥܠ ܥܘܠ̈ܐ. ܒܘܬ ܕܐܗܐ ܥܝܩܘܬܐ ܝܠܗ ܚܕ ܚܠܥܬ ܡܢ ܐܠܗܐ ܩܐ ܒܪܢܫܐ. ܣܒܒ ܡܢܗ ܒܪܢܫܐ ܟܐ ܫܩܠ ܝܘܬܪܢܐ. ܐܢ ܐܢܫܐ ܛܒܐ ܝܠܗ ܒܫܩܠ ܒܘܫ ܙܘܕܐ ܝܘܬܪܢܐ. ܒܙܝܕܐ ܗܝܡܢܘܬܐ، ܒܙܝܕܐ ܐܢ ܐܢܫܐ ܒܝܫܐ، ܐܢ ܠܐ ܗܘܝ ܠܗ ܡܣܝܒܪܢܘܬܐ ܘܗܝܡܢܘܬܐ ܒܕܗܝ ܥܝܩܘܬܐ، ܗܝ ܥܕܢܐ ܒܢܦܠܐ ܝܠܗ ܓܘ ܝܘܩܪܐ ܕܥܝܩܘܬܐ، ܒܬܠܩܐ ܝܠܗ. ܒܐܗܐ ܬܠܡܬܐ ܕܡܪܝܐ ܒܘܫ ܛܝܡܢܬܐ ܝܠܗ ܡܢ ܕܗܒܐ ܘܣܐܡܐ. ܩܡܘ؟ ܐܢ ܚܙܚ ܓܘ ܡܬܠ̈ܐ ܩܦܠܐܘܢ 8 ܓܪܓܐ ܕ10، ܒܐܡܪܐ ܝܠܗ: ܩܒܠܘܢ ܡܪܕܘܬܝ ܘܠܐ ܣܐܡܐ. ܘܝܕܥܬܐ ܒܘܫ ܡܢ ܕܗܒܐ ܓܘܒܝܐ. ܝܥܢܝ ܡܘܕܝ ܡܘܚܒ̈ܝ؟ ܝܥܢܝ ܡܘܕܝ ܒܬ ܩܢܐ ܒܪܢܫܐ ܡܢ ܕܗܒܐ ܘܣܐܡܐ ܐܢ ܒܚܪܬܐ ܒܬ ܬܠܩ؟ ܘܓܘܪܒܐ ܕܐܠܗܐ ܩܐ ܒܪܢܫܐ ܒܘܪܟܬܐ ܝܠܗ. ܩܪܚ ܠܗ ܓܘ ܡܙܡܘܪܐ ܕ94 ܓܪܓܐ 12، ܒܐܡܪܐ: ܛܘܒܐ ܠܓܒܪܐ ܕܬܠܡ ܠܗ ܡܪܝܐ. ܐܗܐ ܗܡܙܡܬܐ ܕܕܘܝܕ ܢܒܝܐ ܝܠܗ، ܕܐܡܝܪܐ ܠܗ ܡܪܝܐ ܥܠ ܦܘܡܐ ܕܕܘܝܕ ܢܒܝܐ: ܛܘܒܐ ܠܓܒܪܐ ܕܬܠܡ ܠܗ ܡܪܝܐ. ܣܒܒ ܠܝܬ ܒܪܢܫܐ ܕܠܝܬ ܠܗ ܓܠܛܐ، ܠܝܬ ܒܪܢܫܐ ܕܠܝܬ ܠܗ ܚܛܝܬܐ. ܚܕ ܐܠܗܐ، ܚܕ ܡܪܢ ܝܫܘܥ ܡܫܝܚܐ ܕܠܐ ܚܛܝܬܐ ܝܗܘܐ. ܒܣ ܐܠܗܐ ܗܡܫܐ ܡܕܟܝ ܠܗ ܒܪܢܫܐ ܒܐܘܪܚܐ ܕܬܠܡܝܬ̈ܐ ܘܓܘܪ̈ܒܐ. ܘܪܒܐ ܓܗ̈ܐ ܬܠܡܝܬ̈ܐ ܘܓܘܪ̈ܒܐ ܕܐܠܗܐ ܝܢܐ ܗܡܫܐ ܩܐ ܡܪܥܫܬܐ ܕܒܪܢܫܐ. ܕܠܐ ܚܫܒ ܒܪܢܫܐ ܒܪܝܡܐ ܝܠܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢ ܠܐ ܗܘܐ ܝܗܒܐ ܗܘ ܟܬܘܐ ܡܚܝܐ ܒܝܝ، ممكن ܒܬ ܙܝܕܢ ܗܘܐ ܒܫܘܗܪܐ ܒܘܫ ܪܒܐ. ܐܝܢܐ ܗܘ ܝܗܘܐ ܩܐ ܡܪܥܫܬܝ. So ܓܘܪ̈ܒܐ ܘܥܝܩܘܝܬ̈ܐ ܡܢ ܐܠܗܐ ܝܢܐ ܩܐ ܡܪܥܫܬܐ ܕܒܪܢܫܐ. ܘܐܝܢܐ ܫܡܫܐ، ܡܪܝܐ ܐܠܗܐ ܓܪܒ ܛܒܬܐ ܐܚܟܝ. ܛܒܬܐ ܕܠܐ ܫܟ. ܡܢܐ ܩܡ ܓܪܒ ܠܗ، ܩܡ ܓܪܒ ܠܗ. ܗܕܝܐ ܚܕܐ ܕܘܟܬܐ ܐܚܪܬܐ مثلا ܓܘ ܡܦܩܢܐ ܒܐܡܪܐ ܝܠܗ، ܐܝܓܗ ܕܣܩ ܠܗ ܡܘܫܐ ܠܛܘܪܐ ܕܚܘܪܝܒ، ܩܡ ܩܪܝ ܠܗܘܢ ܒܢܝ̈ ܝܣܪܝܠ ܚܕܪܘܢ ܛܘܪܐ ܘܚܙܐ ܠܗܘܢ ܢܘܪܐ ܘܓܪܓܡܝܬܐ ܘܩܠܐ ܕܡܪܝܐ ܙܕܥ ܠܗܘܢ ܒܢܝ̈ ܝܣܪܝܠ. ܒܐܡܪܐ ܝܠܗ ܡܘܫܐ ܩܐ ܛܝܦܐ، ܒܐܡܪܐ ܠܐ ܙܕܥܝܬܘܢ ܣܒܒ ܐܠܗܐ ܐܬܐ ܠܗ ܠܐܟܐ ܩܐ ܨܚܨܝܬܘܟܘܢ، ܩܐ ܓܘܪܒܐ، ܩܕ ܓܪܒ ܠܘܟܘܢ، ܩܕ ܗܘܝ ܠܘܟܘܢ ܙܕܘܥܬܐ ܘܗܘܝܐ ܩܡ ܦܬܘܟܘܢ ܕܠܐ ܚܛܝܬܘܢ ܐܠܗ. So ܡܪܝܐ ܐܠܗܐ ܟܐ ܡܚܙܐ ܗܕܟܐ ܡܢܕܝܢ̈ܐ ܓܘ ܚܝܘܬܐ ܕܒܪܢܫܐ ܩܕ ܕܪܐ ܓܘ ܙܕܘܥܬܐ ܕܝܗ، ܚܝܘܬܐ ܫܚܠܦ ܠܗ، ܚܝܠܐ ܫܚܠܦ ܠܗ، ܩܕ ܗܡܫܐ، ܣܒܒ ܕܐܢܝ ܡܢܕܝܢ̈ܐ ܝܬܐ ܛܘܪܣܐ ܒܪܢܫܐ. ܗܪ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܠܐ ܙܕܥܝܬܘܢ، ܐܠܗܐ ܠܐ ܓܪܒ ܠܘܟܘܢ ܙܘܕܐ ܡܢ ܡܢܕܝ ܕܡܨܝܬܘܢ. ܗܐ، ܠܐ ܚܙܐ ܠܘܟ ܗܕܝܐ ܐܡܝܪܐ ܗܘܐ ܠܢ ܐܗܐ ܓܪܓܐ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܩܐ ܐܢܫ̈ܐ ܕܩܘܪ̈ܢܬܝܐ. ܫܡܫܐ، ܡܘܕܝ ܝܢܐ ܒܘܪ̈ܟܬܐ ܕܩܒܠܝ ܠܗܘܢ ܐܢܝ ܕܦܝܫܝ ܡܓܘܪܒܐ ܝܢ ܒܪܢܫܐ ܡܢ ܓܘܪܒܐ ܕܐܠܗܐ؟ ܒܘܪ̈ܟܬܐ ܕܟܐ ܩܒܠܝ ܠܗܘܢ ܒܢܝ̈ܢܫܐ ܡܢ ܓܘܪܒܐ ܕܐܠܗܐ ܝܠܗ ܚܕ، ܟܐ ܓܠܝ ܠܚܝܠܐ ܘܫܘܠܛܢܐ ܕܐܠܗܐ. ܘܐܗܐ ܒܬ ܚܙܚ ܠܗ ܕܐܟܝ ܕܐܠܗܐ ܦܘܨܐ ܠܗ ܠܒܢܝ̈ ܝܣܪܝܠ من ܪܒܐ ܓܘܪ̈ܒܐ ܘܥܝܩܘܝ̈ܬܐ ܕܥܒܝܪܘܢ ܓܘܝܗܝ. ܬܪܝ، ܟܐ ܡܗܕܝ ܓܘܪ̈ܒܐ ܘܥܝܩܘܝ̈ܬܐ ܕܐܠܗܐ ܩܐ ܒܪܢܫܐ، ܟܐ ܡܗܕܝ ܠܒܢܘܢ̈ܐ ܕܐܠܗܐ. ܕܐܟܝ ܕܩܪܝܚ ܬܫܥܝܬܐ ܕܝܘܣܦ ܡܨܪܝܐ، ܘܕܐܟܝ ܕܚܙܝܚ ܒܘܬ ܡܘܫܐ ܢܒܝܐ، ܘܕܐܟܝ ܕܩܪܝܚ ܒܘܬ ܝܘܢܢ ܢܒܝܐ ܘܦܘܠܘܣ ܫܠܝܚܐ. ܘܠܐ ܐܚܟܝ، ܒܘܬ ܒܒܢ ܐܒܪܗܡ ܕܡܘܣܩ ܠܗ ܒܪܘܢܗ ܐܝܣܚܩ ܕܡܪܝܐ ܐܠܗܐ ܓܪܘܒܐ ܝܗܘܐ ܗܝܡܢܘܬܐ، ܒܣ ܡܪܝܐ ܐܠܗܐ ܝܕܥ ܗܘܐ ܠܗ، ܐܝܢܐ ܡܘ ܩܕ ܡܩܘܝ ܠܗ ܘܡܚܙܐ ܠܗ ܡܩܘܝ ܗܘܐ ܠܗ. ܬܠܬܐ، ܥܝܩܘܝ̈ܬܐ ܕܡܢ ܐܠܗܐ ܩܐ ܒܢܝ̈ܢܫܐ ܝܠܗ ܝܘܬܪܢܐ ܕܝܗ ܡܕܪܫܬܐ ܝܢܐ ܩܐ ܨܘܡܐ. ܝܠܗ ܡܠܦܬܐ ܓܘ ܡܣܝܒܪܢܘܬܐ، ܠܦܪܫܐ ܐܘܪܚܐ ܒܗܪܢܬܐ ܡܢ ܚܫܟܐ، ܟܐ ܡܠܦܝ ܠܢ ܕܐܟܝ ܦܠܫܚ ܡܢ ܒܥܠܕܒܒܢ ܣܛܢܐ. ܘܗܝ ܕܒܘܫ ܐܢܢܩܝܬܐ، ܐܝܢܐ ܡܗܕܝܬܢ ܠܐܘܪܚܐ ܕܬܝܒܘܬܐ. ܐܗܐ ܝܠܗ ܝܘܬܪܢܐ ܕܓܘܪ̈ܒܐ ܘܥܝܩܘܝ̈ܬܐ ܕܝܗܒܠ ܠܗܘܢ ܐܠܗܐ ܩܐ ܒܪܢܫܐ. ܐܡܝܢ ܫܡܫܐ. ܫܡܫܐ، ܗܠ ܓܘܪ̈ܒܐ ܕܐܠܗܐ ܟܐ ܡܙܒܛܝ ܒܘܬ ܚܘܒܐ ܠܟܣܠܢ؟ ܕܠܐ ܫܟ. ܐܠܗܐ ܫܘܒܚܐ ܠܫܡܗ، ܐܢ ܠܐ ܡܚܒ ܗܘܐ ܠܢ، ܠܐ ܓܪܒ ܗܘܐ ܠܢ. ܠܐ ܓܪܒ ܗܘܐ ܠܢ. ܐܢ ܩܪܚ ܓܘ ܡܬܠ̈ܐ ܩܦܠܐܘܢ 3 ܓܪܓܐ 12، ܒܐܡܪܐ ܠܗܘ ܕܡܚܒ ܡܪܝܐ ܟܐ ܡܢܚܣ. ܠܗܘ ܕܡܚܒ ܠܗ ܟܐ ܡܢܚܣ. ܐܝܟ ܒܒܐ ܠܒܪܘܢܐ. ܘܡܢܕܪܫ ܐܢ ܩܪܚ ܓܘ ܐܓܪܬܐ ܕܫܠܝܚܐ ܩܐ ܥܒܪ̈ܝܐ، ܩܦܠܐܘܢ 12 ܓܪܓܐ ܕ5 ܠ8، ܒܐܡܪܐ ܝܠܗ ܚܕܐ ܗܡܙܡܬܐ ܡܥܓܒܢܬܐ. ܒܐܡܪܐ ܝܠܗ: ܒܪܘܢܝ، ܠܐ ܡܣܠܬ ܠܬܠܡܬܐ ܕܡܪܝܐ، ܘܠܐ ܣܩܕܬ ܐܝܡܢ ܕܦܝܫܬ ܡܘܢܚܣܐ ܒܝܗ، ܣܒܒ ܡܢ ܕܡܚܒ ܠܗ ܡܪܝܐ ܟܐ ܬܠܡ ܠܗ. ܘܐܙܠܚ ܚܕܟܐ ܦܠܛܚ ܡܢ ܓܘ ܓܓܠܐ ܕܟܬܒܐ ܩܕܝܫܐ، ܐܙܠܚ ܐܒܗ̈ܬܐ. ܡܘܕܝ ܝܢܐ ܒܐܡܪܐ ܒܘܬ ܬܠܡܬܐ ܕܡܪܝܐ؟ ܚܙܚ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ ܝܠܗ: ܐܝܡܢ ܕܟܐ ܥܒܪܬ ܓܘ ܟܟܚ̈ܐ ܘܥܝܩܘܝ̈ܬܐ، ܟܐ ܚܫܒܬ ܕܐܠܗܐ ܫܒܝܩܘܟ ܝܠܗ، ܝܢ ܟܐ ܣܢܝ ܠܘܟ؟ ܒܐܡܪܐ ܝܠܗ: ܠܐ، ܐܠܐ ܟܐ ܬܠܡ ܠܘܟ، ܣܒܒ ܟܐ ܡܚܒ ܠܘܟ. ܐܡܝܢ. ܘܡܢܕܪܫ ܒܐܡܪܐ ܝܠܗ ܗܪ ܐܗܐ ܩܕܝܫܐ، ܒܐܡܪܐ: ܐܢ ܓܢܐ ܠܐ ܥܒܪܐ ܓܘ ܓܘܪ̈ܒܐ ܘܥܝܩܘܝ̈ܬܐ، ܒܬ ܙܒܢܐ. ܕܘܙ ܝܠܗ. ܐܝܢܐ ܥܝܩܘܝ̈ܬܐ ܟܐ ܡܩܪܒܢܝ ܠܗ ܠܐܠܗܐ. ܐܡܝܢ. ܘܡܪܝ ܐܝܣܚܩ ܕܢܝܢܘܐ ܒܐܡܪܐ ܝܠܗ ܒܘܬ ܓܘܪ̈ܒܐ ܘܥܝܩܘܝ̈ܬܐ، ܐܝܢܐ ܐܘܪܚܐ ܕܐܠܗܐ ܐܝܟ ܨܠܝܒܐ. ܕܐܟܝ ܕܡܫܝܚܐ ܐܡܝܪܗ: ܡܢ ܕܒܥܐ ܟܦܪ ܒܓܢܗ ܫܩܠ ܙܩܝܦܐ ܐܬܐ ܒܬܪܝ. ܫܩܠܬܐ ܕܙܩܝܦܐ ܝܠܗ ܓܘܪ̈ܒܐ ܘܥܝܩܘܝ̈ܬܐ ܝܠܗ. ܩܐ ܨܚܨܝܬܐ ܕܗܝܡܢܘܬܐ. ܩܐ ܨܚܨܝܬܐ ܕܗܝܡܢܘܬܐ. ܘܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܝܕܥܝܬܘܢ، ܐܘܦ ܚܕ ܠܐ ܡܛܝ ܠܗ ܠܫܡܝܐ ܓܘ ܡܢܝܚܬܐ. ܝܥܢܝ ܐܢ ܒܥܝܬ ܡܛܬ ܠܫܡܝܐ ܓܪܓ ܟܟܚܬ، ܓܪܓ ܥܒܪܬ ܓܘ ܥܝܩܘܝ̈ܬܐ. ܘܡܪܢ ܒܓܢܗ ܐܡܝܪܗ: ܐܝܬܢ ܬܪܝ ܐܘܪ̈ܚܬܐ. ܐܘܪܚܐ ܦܬܝܬܐ ܢܒܠܐ ܪܒܐ ܐܢܫ̈ܐ، ܘܐܘܪܚܐ ܥܝܩܬܐ ܐܝܢܐ ܢܒܠܐ ܚܕܟܐ ܐܢܫ̈ܐ. ܐܝ ܐܘܪܚܐ ܥܝܩܬܐ ܝܠܗ ܐܘܪܚܐ ܕܓܘܪ̈ܒܐ، ܐܘܪܚܐ ܕܥܝܩܘܝ̈ܬܐ. ܚܕ ܡܢ ܐܒܗ̈ܬܐ ܒܐܡܪܐ ܝܠܗ: ܡܘܚܒ̈ܝ، ܥܝܩܘܝ̈ܬܐ ܝܠܗ ܗܡܙܡܬܐ ܕܐܠܗܐ ܥܡܘܟ. ܐܝܡܢ ܕܥܒܪܬ ܓܘ ܥܝܩܘܝ̈ܬܐ، ܐܠܗܐ ܗܡܙܘܡܐ ܝܠܗ ܡܢܘܟ، ܡܪܥܘܫܘܟ ܝܠܗ ܩܕ ܐܘܦ ܐܢܬ ܗܡܙܡܬ ܡܢܗ. ܡܪܝ ܐܝܣܚܩ ܒܐܡܪܐ ܝܠܗ ܚܕܐ ܗܡܙܡܬܐ ܒܣܝܡܬܐ، ܒܐܡܪܐ: ܗܘ ܕܠܐ ܦܐܫ ܡܨܘܚܨܝܐ ܘܬܘܠܡܐ ܘܕܘܩܕܩܐ ܓܘ ܚܝ̈ܐ ܕܐܕܝܘܡ، ܒܬ ܦܐܫ ܡܕܘܩܕܩܐ ܘܓܘܢܓܪܐ ܓܘ ܚܝ̈ܐ ܕܥܬܝܕ. ܫܡܫܐ، ܗܪ ܙܟܪܝܐ ܠܕܐܝܐ ܗܡܙܡܢ، ܙܟܪܝܐ 13 ܡܢ ܥܬܝܩܬܐ ܒܐܡܪܐ ܝܠܗ: ܘܒܬ ܡܥܒܪܢ ܬܠܬܐ ܪ̈ܘܒܐ ܓܘ ܢܘܪܐ، ܘܒܬ ܒܚܪܢ ܠܗܘܢ. ܐܝܟ ܕܒܚܪܐ ܣܐܡܐ. ܝܥܢܝ ܐܝܟ ܕتمحص الفضة ܒܐܡܪܐ ܪܒܢ. ܘܒܬ ܨܚܨܢ ܠܗܘܢ ܒܨܚܨܝܬܐ ܕܕܗܒܐ. ܕܘܙ. ܘܗܘ ܕܩܪܐ ܒܫܡܝ ܘܐܢܐ ܒܬ ܓܘܒܢ ܠܗ. ܘܒܬ ܐܡܪܢ ܐܗܐ ܝܠܗ ܛܝܦܝ ܘܐܢܝ ܒܬ ܐܡܪܝ ܐܗܐ ܝܠܗ ܡܪܝܐ. ܚܪܬܐ ܕܢܝܐܝܠ ܓܘܘܒܐ ܝܠܗ، ܕܢܝܐܝܠ 11 ܙܐ ܩܪܝܬܘܢ، ܒܐܡܪܐ ܪܒܐ ܡܢ ܦܪܡܝܢ̈ܐ ܒܬ ܬܪܩܠܝ. ܒܡܘܕܝ؟ ܒܨܚܨܝܬܐ، ܒܒܘܚܪܢܐ، ܒܓܘܪܒܐ. ܩܡܘ؟ ܒܐܡܪܐ ܩܐ ܕܟܝܬܐ، لتطهيرهم، ܩܕܡܝܬܐ، ܚܪܬܐ ܩܕ ܡܚܘܪܘܢ. ܚܙܝܐ ܝܬܘܢ ܛܒܬܐ ܕܐܢܝ ܓܘܪ̈ܒܐ ܘܨܚܨܝܬ̈ܐ ܘܐܝܩܘܝܬ̈ܐ ܕܒܪܢܫܐ ܥܒܪ ܓܘܗ. ܩܡܘ ܝܐ ܕܢܝܐܝܠ ܐܡܪܬ ܗܕܟܐ؟ ܒܐܡܪܐ ܗܠ ܦܪܩܬܐ ܕܥܕܢܐ، ܣܒܒ ܗܠܐ ܠܐ ܝܠܗ ܐܬܝܬܐ ܥܕܢܐ. ܥܕܢܐ ܕܡܘ؟ ܝܥܢܝ ܥܕܢܐ ܕܕܝܘܢ، ܘܥܕܢܐ ܕܦܘܪܥܢܐ ܩܐ ܛܒ̈ܐ، ܥܕܢܐ ܕܦܘܪܥܢܐ ܩܐ ܒܝܫ̈ܐ. ܗܡܙܘܡܐ ܝܠܗ ܒܣܘ. ܫܡܫܐ، ܗܠ ܟܬܒܐ ܩܕܝܫܐ ܡܙܒܘܛܐ ܝܠܗ ܕܡܪܝܐ ܟܐ ܬܠܡ؟ ܕܠܐ ܫܟ. ܕܘܝܕ ܢܒܝܐ ܒܐܡܪܐ ܝܠܗ: ܬܠܘܡܐ ܩܡ ܬܠܡ ܠܝ ܡܪܝܐ، ܐܝܢܐ ܠܡܘܬܐ ܠܐ ܩܡ ܨܦܝ ܠܝ. ܒܩܪܚ ܠܗ ܓܘ ܡܙܡܘܪܐ ܕ118، ܓܪܓܐ 18. ܕܘܝܕ ܢܒܝܐ، ܕܝܠܗ ܦܝܫܐ ܩܪܝܐ ܠܒܐ ܕܡܪܝܐ، ܒܐܡܪܐ ܬܠܘܡܐ ܩܡ ܬܠܡ ܠܝ. ܐܢ ܕܥܪܚ ܒܩܪܚ ܐܡܪܚ ܩܐ ܕܘܝܕ: ܩܡܘ ܩܡ ܬܠܡ ܠܘܟ ܡܪܝܐ ܘܐܢܬ ܦܝܫܐ ܩܪܝܐ ܠܒܐ ܕܡܪܝܐ؟ ܒܬ ܐܡܪ: ܩܡ ܬܠܡ ܠܝ ܩܐ ܝܘܬܪܢܐ ܕܓܢܝ. ܐܝܘܒ ܙܕܝܩܐ، ܡܢ ܢܣܝܢܐ ܕܩܡ ܗܘܝ ܠܗ ܓܘ ܕܐܢܝ ܓܘܪ̈ܒܐ ܘܐܝܩܘܝܬ̈ܐ، ܐܡܝܪܗ ܒܘܬ ܐܠܗܐ ܒܐܡܪܐ ܝܠܗ: ܗܝܓܗ ܟܐ ܓܠܐ ܢܬܐ ܕܐܢܫ̈ܐ، ܘܬܠܡܬܝܗܝ ܟܐ ܚܬܡ. ܟܐ ܚܣܟ ܓܢܗ ܡܢ ܓܘܒܐ ܘܚܝܘܗ ܡܢ ܥܒܪܐ ܒܙܪܓܐ. ܩܪܚ ܠܗ ܐܝܘܒ ܩܦܠܐܘܢ 33، ܓܪܓܐ ܕ16، 18. ܝܥܢܝ ܡܢ ܓܘܪܒܐ ܕܐܝܘܒ ܕܚܙܝܐ ܠܗ ܕܝܗܘܐ ܐܠܗܐ ܨܚܨܘܝܐ، ܝܗܒܐ ܝܠܗ ܠܒܐ ܩܐ ܒܢܝ̈ܢܫܐ. ܒܐܡܪܐ ܝܠܗ: ܐܝܢܐ ܓܘܪܒܐ ܕܐܬܝ ܐܠܘܟܘܢ ܕܨܚܨܝ ܠܘܟܘܢ، ܩܕ ܦܨܝ ܠܘܟܘܢ ܡܢ ܓܘܒܐ، ܡܢ ܟܠܐ ܥܡܘܩܬܐ ܦܪܩ ܠܘܟܘܢ، ܘܠܓܘܢܓܪܘܟܘܢ ܥܒܕ ܚܘܬܡܐ، ܦܨܝ ܠܘܟܘܢ. ܘܐܢ ܡܪܝܐ ܠܐ ܬܠܡ ܠܒܪܢܫܐ ܒܥܝܩܘܝܬ̈ܐ ܘܓܘܪ̈ܒܐ، ܚܛܪܓܡ ܗܘ ܒܪܢܫܐ ܒܬ ܬܠܩ. ܫܡܫܐ، ܗܪ ܐܝܘܒ ܒܐܡܪܐ ܝܠܗ، ܗܪ ܒܐܡܪܐ ܝܠܗ: ܣܒܒ ܗܘ ܟܐ ܝܕܥ ܐܘܪ̈ܚܬܝ. ܕܘܙ. ܘܐܢܐ، ܘܐܢ ܩܡ ܓܪܒ ܠܝ، ܒܬ ܦܠܛ ܠܝ ܡܚ ܕܗܒܐ. So ܒܚܙܝܐ ܝܘܚ ܠܐܟܐ ܓܘܪܒܐ ܕܐܝܘܒ ܕܝܬܘܢ ܗܡܙܘܡܐ ܒܣܗ، ܡܘ ܝܠܗ ܝܘܬܪܢܐ ܕܝܗ، ܘܐܝܓܗ ܕܝܠܗ ܒܐܡܪܐ ܕܗܒܐ، ܝܥܢܝ ܦܠܛ ܠܗ ܨܦܝܐ، ܗܝܡܢܘܬܐ ܕܟܝܬܐ، ܗܝܒܝ ܕܝܗ ܕܟܝܬܐ، ܚܘܒܐ ܕܝܗ ܕܟܝܐ ܩܐ ܡܪܝܐ ܐܠܗܐ، ܕܠܐ ܗܘܐ ܒܝܗ ܗܝܟ ܫܟܘܬܐ، ܡܪܝܐ ܐܠܗܐ ܠܐ ܫܒܩ ܠܗ ܓܘ ܕܗܝ ܐܚܘܠ ܕܝܗܘܐ ܓܘܗ، ܠܐ ܝܠܗ؟ ܡܘܕܝ ܝܠܗ ܦܘܪܫܢܐ ܒܝܠ ܓܘܪܒܐ ܘܐܝܩܘܬܐ، ܫܡܫܐ؟ ܟܐ ܝܗܒܠ ܠܗܘܢ ܐܠܗܐ ܩܐ ܛܒܐ ܘܩܐ ܒܝܫܐ؟ ܕܠܐ ܫܟ، ܓܘ ܓܘܪܒܐ ܐܠܗܐ ܟܐ ܚܙܐ ܐܝܬ ܝܘܬܪܢܐ ܓܘܗ ܩܐ ܒܢܘܢ̈ܗ. ܘܐܢ ܠܐ، ܠܐ ܫܒܩ ܗܘܐ ܠܗܘܢ ܕܥܒܪܝ ܗܘܘ ܓܘܗ. ܝܥܢܝ ܐܢܫ̈ܐ ܡܗܘܡܢ̈ܐ ܕܝܢܐ ܥܒܪܐ ܓܘ ܐܝܩܘܬܐ، ܐܢ ܐܠܗܐ ܠܐ ܡܚܒ ܗܘܐ ܠܗܘܢ، ܒܬ ܓܪܫ ܗܘܐ ܠܗܘܢ ܡܢ ܕܐܢܝ ܐܝܩܘܝܬ̈ܐ، ܦܨܝ ܗܘܐ ܠܗܘܢ. ܐܝܢܐ ܟܐ ܫܒܩ ܕܥܒܪܝ ܓܘ ܐܝܩܘܝܬ̈ܐ ܣܒܒ ܝܕܥ ܐܝܬܢ ܝܘܬܪܢܐ ܩܐ ܓܢܬܝܗܝ. ܐܢ ܩܪܚ ܓܘ ܐܓܪܬܐ ܕܫܠܝܚܐ ܕܬܪܝ ܩܐ ܩܘܪ̈ܢܬܝܐ ܩܦܠܐܘܢ 7 ܓܪܓܐ ܕ10، ܒܐܡܪܐ ܝܠܗ: ܦܫܡܬܐ ܐܠܗܐܝܬ ܬܝܒܘܬܐ ܠܦܘܪܩܢܐ ܟܐ ܦܠܚܐ. ܬܝܒܘܬܐ ܠܦܘܪܩܢܐ. ܐܝܡܢ ܝܠܗ ܬܝܒܘܬܐ؟ ܐܝܡܢ ܕܒܪܢܫܐ ܦܐܫ ܡܨܘܚܨܝܐ ܓܘ ܐܝܩܘܬܐ، ܪܓܫ ܒܓܢܗ، ܡܩܪܒ ܬܝܒܘܬܐ، ܟܐ ܩܢܐ ܦܘܪܩܢܐ. ܐܢܝ ܕܩܒܠܝ ܚܫܐ ܓܘ ܐܝܩܘܝܬ̈ܐ ܘܓܘܪ̈ܒܐ ܐܝܟ ܨܒܝܢܐ ܕܐܠܗܐ، ܘܨܦܝ ܓܢܬܝܗܝ ܒܦܘܠܚܢ̈ܐ ܛܒ̈ܐ، ܐܝܟ ܕܠܒܪܝܢܐ ܡܗܘܡܢܐ. ܘܐܗܐ ܩܪܚ ܠܗ ܓܘ ܐܓܪܬܐ ܩܕܡܝܬܐ ܕܦܛܪܘܣ، ܩܦܠܐܘܢ 4 ܓܪܓܐ ܕ19. ܝܥܢܝ ܐܢܝ ܕܒܪܙܝܐ ܕܓܢܝܗܝ ܝܗܒܝ ܩܐ ܚܛܪ ܕܐܠܗܐ ܓܢܝܗܝ ܩܐ ܐܝܩܘܝܬ̈ܐ ܘܓܘܪ̈ܒܐ، ܒܬ ܩܢܝ ܒܘܣܡܐ ܐܒܕܝܢܝܐ. ܡܘܚܒ̈ܝ، ܐܚܢܢ ܟܐ ܚܫܒܚ ܐܝܡܢ ܕܥܒܪܚ ܓܘ ܥܝܩܝܬ̈ܐ ܩܕ ܐܠܗܐ ܠܐ ܝܠܗ ܡܢܢ. ܟܐ ܐܡܪܚ، ܪܒܐ ܫܡܝܥܚ ܡܢ ܐܒܗ̈ܬܢ، ܡܢ ܕܐܢܝ ܕܝܘܚ ܩܘܪܒܐ، ܐܝܡܢ ܕܝܥܒܪ ܓܘ ܚܕ ܐܝܩܘܬܐ، ܟܐ ܐܡܪ: ܐܠܗܐ ܕܘܠܗ ܐܕܝܘܡ ܡܘܢܫܝ ܐܢܐ ܥܒܝܪܢ ܓܘ ܐܝܩܘܬܐ. ܠܐ، ܡܘܚܒ̈ܝ، ܐܠܗܐ ܠܐ ܡܢܫܐ ܠܗܝܟ ܒܪܢܫܐ. ܥܝܢܘ̈ܗܝ ܦܬܝܚ̈ܐ ܝܢܐ، ܒܚܙܝܐ ܝܠܗ ܠܟܠ ܒܪܢܫܐ، ܢܬܝܬܘ̈ܗܝ ܟܐ ܫܡܥܝ ܠܟܠ ܒܪܢܫܐ، ܐܝܕܬܘ̈ܗܝ ܦܬܝܚ̈ܐ ܝܢܐ ܠܚܦܩܐ ܘܦܪܘܩܐ ܠܟܠ ܒܪܢܫܐ. ܐܝܢܐ ܒܪܢܫܐ ܓܪܓ ܗܘܝ ܠܗ ܡܣܝܒܪܢܘܬܐ، ܗܘܝ ܠܗ ܡܚܝܬܐ ܕܚܨܐ، ܚܝܠܢܬܐ ܒܐܠܗܐ. ܣܒܒ ܒܐܡܪܐ ܝܠܗ ܡܪܝܐ ܩܐ ܐܪܡܝܐ ܢܒܝܐ: ܒܬ ܦܠܫܝ ܥܡܘܟ ܘܠܐ ܡܨܝ ܒܝܘܟ، ܣܒܒ ܥܡܘܟ ܝܘܢ ܐܢܐ. ܩܪܚ ܠܗ ܓܘ ܐܪܡܝܐ ܩܦܠܐܘܢ 1 ܓܪܓܐ ܕ19. ܡܢܝ ܝܢܐ ܐܢܝ ܕܦܠܫܝ ܡܢ ܒܪܢܫܐ؟ ܐܝܢܐ ܥܝܩܘܝܬ̈ܐ ܘܓܘܪ̈ܒܐ، ܐܢ ܕܝܢܐ ܡܢ ܐܠܗܐ، ܐܢ ܕܝܢܐ ܡܢ ܒܪܢܫܐ. ܐܝܢܐ ܓܪܓ ܠܐ ܡܢܫܚ، ܣܒܒ ܐܠܗܐ ܥܡܢ ܝܠܗ. ܐܢ ܕܝܠܗ ܥܝܩܘܬܐ ܡܢ ܐܠܗܐ، ܥܡܢ ܝܠܗ، ܐܘܢ ܒܣܒܪܐ ܝܠܗ ܩܕ ܐܚܢܢ ܩܢܚ ܛܒܬܐ ܡܢ ܕܗܘ ܓܘܪܒܐ. ܐܢ ܕܝܠܗ ܡܢ ܒܝܫܐ، ܡܚܚ ܚܨܐ ܒܐܠܗܐ، ܐܠܗܐ ܒܬ ܝܗܒܠ ܠܢ ܚܝܠܐ ܕܦܪܩܚ ܡܢ ܕܗܘ ܓܘܪܒܐ. ܐܠܗܐ ܡܢ ܩܕܡ ܕܝܗܒܠ ܥܝܩܘܬܐ ܩܐ ܒܪܢܫܐ، ܡܬܚܡܢ ܒܬܪܝ ܡܢܕܝܢ̈ܐ. ܚܣ ܠܝ ܐܡܪܚ ܐܠܗܐ ܡܬܚܡܢ. ܐܠܗܐ ܠܐ ܝܠܗ ܩܘܝܣܐ ܩܕ ܬܚܡܢ. ܐܝܢܐ ܕܐܡܪܚ ܠܗ ܒܕܐܗܐ ܠܫܢܐ ܩܕ ܒܪܢܫܐ ܦܪܡ ܠܗ. ܟܐ ܡܬܚܡܢ ܒܬܪܝ ܡܢܕܝܢ̈ܐ. ܚܕ، ܓܘܪܒܐ ܕܗܘܐ ܐܝܟ ܡܨܝܬܐ ܕܒܪܢܫܐ. ܐܝܟ ܕܐܡܝܪܐ ܠܗ. ܩܕ ܠܐ ܫܡܛ ܠܒܪܢܫܐ. ܕܬܪܝ، ܟܐ ܝܗܒܠ ܦܘܪܩܢܐ ܡܢ ܕܗܘ ܓܘܪܒܐ. ܐܚܟܝ ܟܠܝܬܐ ܝܠܗ ܐܝܟ ܕܐܡܝܪܢ، ܐܝܡܢ ܡܛܐ ܒܪܢܫܐ ܠܕܗܘ ܦܘܪܩܢܐ؟ ܐܝܡܢ ܕܚܡܠ. ܝܥܢܝ ܗܠ ܣܦܪ ܚܪܬܐ. ܓܘ ܓܘܪܒܐ. ܣܦܪ. ܣܒܒ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ 10 ܓܪܓܐ ܕ13، ܒܐܡܪܐ ܝܠܗ: ܡܗܘܡܢܐ ܝܠܗ ܐܠܗܐ ܕܠܐ ܫܒܩ ܠܘܟܘܢ ܕܦܝܫܝܬܘܢ ܓܘܪܒܐ ܙܘܕܐ ܡܢ ܕܡܨܝܬܘܢ. ܘܥܡ ܟܠ ܬܠܡܬܐ ܝܢ ܓܘܪܒܐ ܕܝܗܒܠ ܐܠܗܐ، ܓܪܓ ܝܕܥܚ ܐܘܦ ܪ̈ܚܡܐ ܕܐܠܗܐ ܟܐ ܦܠܚܝ. ܐܡܝܢ. ܐܡܝܢ. ܪܒܐ ܣܘܕܢܬܐ ܫܡܫܐ، ܒܣܡܐ ܓܢܘܟ. ܫܡܫܐ، ܦܪܡܝ ܠܢ ܗܕܝܐ ܡܢ ܕܐܢܝ ܫܘܐܠܐ ܘܦܘܢܝܐ إنه ܕܝܠܢ ܓܘܪ̈ܒܐ ܛܒ̈ܐ ܕܐܬܝ ܡܢ ܐܠܗܐ ܘܓܘܪ̈ܒܐ ܒܝܫ̈ܐ ܕܐܬܝ ܚܕ ܓܗܐ ܒܐܘܪܚܐ ܕܒܪܢܫܐ ܡܢ ܠܒܠܒܐ ܕܓܢܗ ܕܫܗܘܬ ܠܡܢܕܝܢ̈ܐ ܒܝܫ̈ܐ ܘܡܢ ܣܛܢܐ. ܘܕܝܠܢ ܓܘܪ̈ܒܐ ܐܬܝ ܡܢ ܬܠܬܐ ܕܘܟܢ̈ܐ، ܝܗܘܐ ܡܢ ܐܠܗܐ ܘܒܪܢܫܐ، ܓܪܒ ܓܢܗ ܒܓܢܗ، ܘܡܢ ܣܛܢܐ. ܠܐ ܝܠܗ؟ ܘܟܠ ܓܘܪܒܐ ܘܒܘܪܟܬܐ ܕܝܗ ܝܠܗ ܩܐ ܛܒܬܐ ܦܠܚܐ. ܐܘܦ ܐܢ ܐܢܬ ܓܘܪܒ ܠܘܟ ܓܢܘܟ، ܢܦܠ ܠܘܟ ܓܘ ܚܠܝܛܐ، ܒܚܣ ܕܪܚܡܐ ܕܐܠܗܐ ܡܚܕܪܐ ܠܗ ܐܘܦ ܒܝܫܬܐ ܕܐܢܬ ܢܦܠ ܠܘܟ ܓܘܗ ܩܐ ܚܩܪܐ ܕܫܡܗ، ܡܝܬܝܐ ܠܘܟ ܠܬܝܒܘܬܐ. ܘܩܕ ܕܝܪܬ ܠܟܣܠܗ، ܣܒܒ ܡܪܝܐ ܐܠܗܐ ܠܐ ܫܒܩ ܠܗ ܒܪܢܫܐ ܗܝܟ ܝܘܡܐ. ܒܥܝܬ ܡܙܝܕܬ ܚܕ ܡܢܕܝ ܐܚܪܢܐ؟ ܐܚܟܝ ܡܢܕܝ ܐܚܪܝܐ ܒܥܝܢ ܐܡܪܢ ܩܐ ܦܪ̈ܓܢܢ ܡܘܚܒ̈ܐ ܘܩܐ ܟܠ ܐܢܝ ܕܒܫܡܥܐ ܝܢܐ ܙܐ. ܚܒܪܝ ܐܚܪܝܐ ܝܠܗ: ܓܘ ܓܘܪܒܘܟ ܒܬ ܚܙܝܬ ܬܪܝ ܡܢܕܝܢ̈ܐ. ܒܬ ܚܙܝܬ ܡܢܬܝܬܐ ܘܠܐ ܡܢܬܝܬܐ. ܡܢܬܝܬܐ ܒܬ ܐܬܝܐ ܐܝܡܢ ܚܡܠܬ ܓܘ ܕܗܘ ܓܘܪܒܐ، ܒܘܫ ܡܩܘܝܬ ܣܢܕܬܘܟ ܘܡܣܝܒܪܢܘܬܘܟ ܒܐܠܗܐ. ܐܝܢܐ ܐܢ ܪܦܝ ܠܘܟ ܘܙܘܒܢ ܠܘܟ ܓܘ ܓܘܪܒܐ، ܗܝܓܗ ܒܬ ܢܦܠܬ ܬܚܘܬ ܝܘܩܪܐ ܕܓܘܪܒܐ، ܘܒܗܣܢܝܘܬܐ ܒܬ ܦܝܫܬ ܫܡܝܛܐ، ممكن ܒܬ ܫܡܛܐ ܐܘܦ ܠܗܝܡܢܘܬܘܟ، ܘܗܝܓܗ ܒܘܫ ܒܗܣܢܝܘܬܐ ܒܬ ܢܦܠܬ ܓܘ ܐܝܕܐ ܕܣܛܢܐ. ܐܡܝܢ. ܫܡܫܐ، ܡܢ ܗܕܟܐ ܣܢܝܩܐ ܝܘܚ ܕܗܡܫܐ ܨܠܚ، ܡܢ ܗܕܟܐ ܡܪܢ ܡܘܬܝ ܠܗ ܕܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܠ ܠܢ ܡܢ ܒܝܫܐ. ܐܝܬ ܗܘܐ ܠܗ ܣܒܒ، ܠܐ ܝܠܗ ܡܥܢܝܐ ܡܪܝܐ ܠܐ ܡܥܒܪܘܟ ܒܓܘܪܒܐ، ܐܠܐ ܒܐܡܪܐ ܝܠܗ ܐܝܡܢ ܕܥܒܪܚ ܓܘ ܓܘܪܒܐ، ܝܐ ܡܪܢ ܝܡܝܢܘܟ ܗܘܝܐ ܬܡܐ ܕܢܛܪܢܐ ܡܢ ܒܝܫܐ، ܐܢ ܝܠܗ ܓܘܪܒܐ ܢܦܫܢܝܐ ܝܢ ܣܛܢܝܐ، ܐܢ ܝܠܗ ܓܘܪܒܐ ܡܢܘܟ، ܐܢܬ ܝܕܥܬ ܡܘ ܝܠܗ ܛܒܬܐ ܩܐܠܢ ܕܝܗܒܬ ܠܢ، ܩܕ ܡܨܚ ܣܦܪܚ ܘܡܪܝܚܚ ܒܝܢܐ ܓܘ ܕܗܘ ܓܘܪܒܐ ܕܗܘܐ ܩܐ ܚܩܪܐ ܕܫܡܘܟ. ܚܪܬܐ ܐܝܬ ܟܠܝܠܐ ܒܬܪ ܗܘ ܓܘܪܒܐ ܐܢܝ ܕܣܦܪܝ ܘܩܒܠܝ ܠܗ ܒܚܕܘܬܐ ܘܫܟܪܐ، ܐܢ ܝܠܗ ܡܪܥܐ، ܐܢ ܝܠܗ ܥܝܩܘܬܐ، ܐܢ ܝܠܗ ܚܕ ܓܕܫܐ ܗܘܝܐ ܝܠܗ ܓܘ ܚܝܘܬܐ ܕܒܪܢܫܐ، ܕܐܢܫܐ ܗܘܐ ܡܪܝܚܢ ܒܝܢܐ ܘܠܐ ܓܠܕܐ ܟܦܪ ܐܠܗܐ ܘܫܪܝ ܛܪܛܘܡܐ ܐܝܟ ܕܚܙܚ ܠܗ ܫܡܫܐ، ܠܐ ܝܠܗ؟ ܗܠ ܐܟܐ ܒܬ ܐܬܚ ܚܘܬܡܐ ܕܐܗܐ ܚܘܪܙܐ، ܐܚܘܢܘ̈ܬܐ ܡܘܚܒ̈ܐ. ܡܪܢ ܒܪܟ ܠܘܟܘܢ. ܒܗܝܒܝ ܝܘܚ ܫܩܠ ܠܘܟܘܢ ܝܘܬܪܢܐ، ܐܘ ܕܐܝܬ ܠܗ ܒܘܩܪܐ ܡܨܐ ܒܩܪ ܠܢ. ܡܢܕܝܢ̈ܐ ܐܚܪ̈ܢܐ ܐܝܬܠܘܟܘܢ ܡܠܘܐܐ ܒܥܝܬܘܢ ܗܡܙܡܚ ܒܣ ܘܙܐ ܡܨܝܬܘܢ ܟܬܒܝܬܘܢ ܠܢ ܐܠܬܚ. ܦܪܘܣܢ ܕܐܢܝ video ܕܡܛܝ ܩܐ ܟܠ ܒܪܢܫܐ. ܘܫܠܡܐ ܘܫܦܩܬ ܕܡܪܢ ܢܛܪܐ ܠܘܟܘܢ ܓܘ ܟܠ ܓܘܪܒܐ ܕܥܒܪܝܬܘܢ ܓܘܗ. ܗܠ ܡܟܡܠܚ ܠܗ ܐܝܐ ܡܙܠܬܐ ܕܝܢ، ܐܝܐ رحلة ܕܝܢ، ܗܠ ܕܡܛܚ ܠܡܐܢܐ ܕܫܝܢܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܩܐ ܚܝܘܬܐ ܕܬܪܝ ܕܗܘܚ ܥܡܗ ܗܠ ܐܒܕ. ܐܡܝܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.